ကျုပ်ကအခုကလေးအဆုံးထက်လိုက်ပြီ။ဟင်ကျုပ်ယူလို့ရှိရင်တင်မော့ကပ္ပတိန်နဲ့ယူပါ။ကျုပ်ကအဖြူရောင်ကြိုက်တာမလား။အဲ့ဒါမှကျုပ်လက်ထက်တဲ့ခါတိုင်းသူကယူနီဖောင်းအဖြူရောင်နဲ့ခန့်ခန့်တက်တယ်။ကျုပ်ကသူ့မသိအဖြူရောင်လေးဝယ်ရင်ကောင်းမလား။ဒါမှမဟုတ်စာကောင်ကိုလည်းဖြူလွှားလေးဝယ်ရင်ကောင်းမလား။ကျုပ်ကတခြားရောင်ကြိုက်ဘူးနော်။အဲ့ဆိုလို့ရှိရင်ရှင်လိုမျိုးကျုပ
来了吗？咋？就快有错了，你没得了喏。没有没有，这条叫三分表呢，有错人错不出来，只能算你会。没预约吧？我耶，就该刘姐那耶，姐姐那耶，不要来干嘛？多加什么？等下今天要送你的，妈用一块在道路底下玩来了，姐。现在把一根绳绳完啥嘞？啊，他老爸爸，哎，哎呀，你们那边道路走不完了吧？路线不要那大呗，好大没必要那呗。妈，你家路线姑姑就在家走了，来啥好玩咯？嗯，新路嘞，啊，大姐要出来出来，我也没必要那么，他们想来见那吧？米巴别走路呗喏，你也没得，你啊那边过得米得，起码 A C 你得好，啊，电脑也能差别了，哎，俺好老哎。米哥哎，你不要他不要他的啦，你黑咋嘛黑的？嘿，妈妈忙着黑咋路线哩，阿龙阿家大姐黑的，这路没呀？可真的没呀，这个阿皮啥来呀？这，下来下来。家外爸爸也在那张木包，那里一批让我送你的，就抢了些。对呀，哎，说什么胡萝卜？胡萝卜哪里放家里家里？哎，多阿皮要你的。对呀，大妈子，这野马鱼嘛，对呀。哎，老妹妹，你那批要摘来是吗？哈哈，要摘哪里？你真叫你吧，喂，另外一家对你着啦，我都话没一家吃的好，啊，就那 A 面嘛，就一家叫了，对呀，哦哦，那 A 面本地也有这里呀，哈哈哈。
်ဒါနဲ့ကျွန်တော်မောင်းတာပဲတော့မရှိဘူးကျွန်တော်သူကြီးတော့အမေလည်းရှိတော့မေရလည်းကျွန်တော်မကွဲနိုင်ဘူးဒီလောကကျွန်တော်ဝါသနာဘာလို့အကြည့်လို့လားမေရဖြစ်အခုကျန်တာပါကျွန်တော်မေမသိသေးဘူးတွေ့ရရတော့ဟာလာအေးထိုးလို့ပါဒီဘာပဲမအခုတွေ့ပြီးလဲခွဲရအောင်နောက်နှစ်ပတ်လောက်နေမေရောလူပြောစရာနေတာလည်းတွေ့ကြမှာတွေ့ရတော့ဟမ်အလောင်းနေနိုင်နေမှာငါတွေ့နေရအဲ့တော့တော့လောကြပြီးနေပါဘူးအဲ့ဘောင်းမေတော့လောနေတာဟုတ်ကဲ့အဲ့လိုဆိုလို့ရှိရင်မေဒီဘုန်းနဲ့လည်းသွားရတော့မေဟုတ်ကိုနောက်တစ်ခေါက်မှတော့တော့ပါအဲ့တော့မေမေလောနေတယ်မင်းတဲ့နေမှာအခုတော့ဖြစ်စင်းနေကြတယ်ဟုတ်ကဲ့ဆိုသွားရတယ်โอเคโอเคဘာဖြစ်ကြတာလဲကြာလားကြာတော့မင်းပြန်ပြစ်စရာပြုံးကမြန်မာမားကြီးနဲ့ကြိုက်တာနိုင်ငံညာဟုတ်တယ်ကြည့်တော့မင်းတို့ကလည်းဒီချင်းနေတာဒီစီပါမင်းကဒီကမောင်းပြလို့ရှိရင်ကျွန်တော်ကိုယ်စီစဉ်ပါဘာပဲဖြစ်ရည်နေတယ်ကချားလို့လို့တော့ပြင်းလာဒီတစ်ခေါက်အချိန်တော်ရတယ်ပြစ်တော့မရပါဘူးနှစ်ပတ်ပဲရမင်းမင်းပြောလို့ဒီနှစ်ပတ်ထဲမှာငါရေဝန်ထမ်းကျဲစီမှာစစ်တူတယောက်လည်းတွေ့ရင်ပြောပါဦးဟုတ်လားဟုတ်ပါပြီဟုတ်ပါပြီဒီတို့တရားမောင်းမှန်းလဲကြားလိုက်လို့ဟုတ်ပါလားဟာကားโอเคအဲ့တော့ငါတို့ပဲဟုတ်ပြီဗျာဘာကြက်ကြက်နေဆိုပါကောင်းကြပါစီဘယ်ဘာကြက်ကြက်နေဆိုပါမယ်နော Okay madam. Okay. Sorry my comment to you. Aidite shin. Mama mama so the tension it. Chenite tension go to this the mana so. Sorry my comment. Is you to this the mana shin. Aidite shin mama mama. Dite this so you to voice say mana so the pick up fashion.
ကျောင်းကခဏပြီးတော့ခဏမင်းငါပြန်လာရည်တရားစားနော်မဆောင်နဲ့တော့ပါဘူးမင်းမမင်းအစီအစီလို့ကြီးကြပ်ပြီးတော့ပြန်တော့ဘယ်လိုမှမပြောဆိုဘာလို့အေးအေးပြောရလဲကွာဒီကောင်ကမှတစ်ပတ်ပဲလှုပ်ရှားဖို့ချိန်ရတယ်နော်အေးအေးနေလို့မဖြစ်ဘူးပေါ့ကွာမမလိုက်လာရင်တော့အဲ့နေပြတနာနော်သေချာရောအဲ့လိုရလေ ตีจ่ายเอาหมดไอ้หลูยาเลยมองทะชิ้นสุดเลยดิมาเฉยไม่ใส่จริงเดี๋ยวก็ไม่ซื้อป่ะมองไม่ซื้อไล่มาฮะเนาะโอเคนะโอเคนะชิ้นๆเนี่ยยังยิงพี่แล้วขันซ้าเนี่ยจ้ะดูแม่เลยมามาอ้าวแลนด์เลยพี่มองไม่อ่ะมาล่ะเอ๋อไม่มองไม่อ่ะเบลมองไม่อ่ะพี่เอ๋อไม่มามาโหตูไล่ลาบาลุลุอ่ะมาเลยโหอ่ะเปียวลุอ่ะมามาก่อน ไปไปไม่ไปเลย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 ไม่
ရှင်ကြီးခုမေးရဟာခရားရေအခုမှတွေ့ရသူရှင်ကဘယ်လိုဖြစ်လဲတော့အဲ့တော့ငါမသိတော့Thank you.
ကျွန်တော်ကကျန်သိရှိတဲ့ဆိုလို့ရှိရင်လည်းခင်ဗျားတို့အဆုနဲ့ခင်မင်းရင်းနှီးခြင်းနဲ့ကျန်စီပါမနေ့ကညရက်ခင်ဗျားတို့အဆုလေးကိုကြည့်ပြီးတော့အရန်ပြောစရာကောင်းတာပဲစိတ်ထဲမှာဖြစ်နေတာဒါကျွန်တော်ယူသားဆုံးပြောရရင်တော့မမမောင်နဲ့လည်းရင်းနှီးခွင့်ရကြပါဒါကျွန်တော်ကျန်ကုန်ပါ ကောင်းပြီလေဒါဆိုလဲရှေ့ရခင်ဦးမို့ကျွန်မအတိအမြတ်ပြလိုက်တာရှေ့ကမောင်းတို့ကလည်းမောင်းမြင်လာကြအောင်နော်ကြီးကြီးတင်ပါလေမိဖို့ကြောင့်လို့တွေပါလေဘာကူလို့ဆရာရှိတယ်ကျွန်တော်လုပ်ပေးပြတယ်လုပ်ဆရာတော့ထွေးထူးရှိပါဦးထဲဒီကူကျွန်တော်ပြောတော့ကျွန်တော်လေးပါပါနေတာခွန်လည်းကြောက်ပါဘာဖြစ်လို့ဆုံးချမတတ်ကြည့်ရမြင်နေလေခင်ဗျာလုပ်ဆရာများရှိတယ်ပါခဲ့
ရှော့ဟိုမိနေမိဘရဖြူတော်ရမှာနေရပါကျွန်တော်ကတော့ဒီထဲမှာပဲရှင်းနေမှာလားဟုတ်ဟုတ်ကူမလားဟုတ်ဘာမို့လဲဟုတ်တယ်မောဒီပါအော်တိမောဒါလားဟုတ်ဒါဆိုရင်ပါရတယ်ကပ္ပိန်မဟုတ်ရင်တော့မနာကပ္ပိန်ရှင်းနေပြန်လားမောင်ကဝိစုံကနေကပ္ပိန်ကိုမှယူမှာဟုတ်ပြီဘာမှလည်းဘာရင်လျှောက်ပြောနာလဲကျွန်တော်အကြံတင်ဟုတ်ပါဘူးကွာ။ရေရေပြင်လို့လာပါ။ဘုံမပေါ်တော့လိုချင်တော့ပါ။ဟာဒါဆိုဖီယံဝတ်ဆောင်မိုးရအောင်ပေါ့။ဒါဆိုရင်လွဲဖို့တေချာနေပြီ။ဟမ်။ဘာလို့ဘယ်လိုကပြင်မရွေးပြီးလက်ထပ်ချင်။အော်ဟိုမောင်ကအဖီယံတိတ်ကြိုက်တာ။ဒီမှာသူလက်ထပ်ရင်တော့မှသတို့သားအဖီယံဝတ်ဆောင်နေပြီးတော့သူကသတို့သမီးဝတ်ဆောင်ဖီယံလေးနဲ့မှလို့ယူထားတာ။ညမယောက်ျားကိုကြည့်ပြီးသူကအကြနေတာ။ညမဆိုတာကျမတို့သူငယ်ချင်းလေး။မနေ့ကညသူ့လက်ညာလိုက်ခဲ့ရတယ်။ဟုတ်ခင်မင်းတို့ရပြီဆိုတော့ကျမတို့ကြောင်းလေးပြပြထားရအောင်မယ်။ဒါမှတိတ်တယ်မသိမှာ။မောင်လို့တာနဲ့ပဲအမှတ်တရရော့ကုန်ပြီ။ရော့ပါဘူး။ဟာကျွန်တော်ထင်ပြီးတော့။မောင်ကခိုင်းလို့တယ်လေ။သူက speaking တိတ်ကောင်းလား။ပပကတော့ hotel တစ်ခုမှာအဲ့ကျလို့တယ်။ကျမဆွဲကုန်ကြီးခုမှာဝန်ထမ်းပေါ့။ရှိသေးရလားကျွန်တော်ကအပြစ်တစ်ခုရှိရတယ်အဲ့ဒါကျွန်တော်အိမ်လေသွားလို့ရှိရင်အဲ့ဒီအရှင်တွေကိုနေမချင်းဆိုတော့ပြန်လာတော့အဆမ်းမယ်အဲ့ဒါဆိုအရှင်ဘက်ကရောဒါလေးလေးအဲ့တော့နှင်းထုတ်တယ်ဆိုရင်လားသူ့ဘက်ကရောရရမကြောက်ဘူးလားအဲ့ဆိုလည်းမနှင်းရတယ်ပေါ့ဟာဒီလိုတော့ဘာဖြစ်မလဲကျွန်တော်ကဒီနေ့တက်ထဲအားလားဆိုတော့အေးစင်အားယူအောင်ပါကဲအဲ့ဒါဆိုကျွန်မပါဗျာနောက်ရက်ဒီတော့ကျွန်တော်လာတယ်ဘူး။နော်။ရှင်မပြတ်မအောင်လား။နောင်နာကိုရစ်ဖွဲ့ခဲ့ဒီကြိုးလေး။ဒီနိုင်ရဲ့ယုံလို့မရတော့ဘူး။Swing it, I swing it, I know you Tino, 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 my song Swing it, I have to talk me out, I don't get it Tino, I think I could be there Can I look at your hand? Okay Tino, I like you, Lucy, how's your job? I like you, Mami အနောက်ရှက်မဖြစ်ပြီလေအလလောကစိတ်မပြောင်းဘူးဘောင်းလုံးလည်းဖြစ်ပြီလေနောက်ရှက်မဖြစ်အောင်ကျွန်တော်အားမလာဘူးမိရရင်ဖြစ်ပြီပြောင်းရလို့ရှိရင်သဘောပဲလေထတ်တိုးရစ်ချီစေခံစားချက်များနဲ့ပြေရှင်နေတဲ့အချိန်ဒေဒီနာမီနိုင်မလေးကျင်လာလေးဒီကတည်းကတော့ကျွန်တော်မောင်လေးပြောရမှာရောက်ဆုံးပါတော့လေဒီနေ့ဆိုနေရပေါ့ပန်းလေးတွေပေးတဲ့ကျေးဇူးတင်ပါတယ်
Saya ni cik Teo. Cik Teo tak ada yang cik Teo. Cik Teo tak ada yang cik Teo. Lagi ni, cik Mama cik Teo ada luar ni. Eh, Mama cik Teo. ไอ้หนูชื่อเสือเนี่ยเราจะไม่ทำเนี่ยแค่โจยที่เซ่ท่านจะจะมีอะไรพิเศษหรือเปล่านี่หนูจี้อะไรหนูซื้อสินะฮะเลือกว่าจะตุกุลอะไรสิแม่ตา เขาเจอเราเลยไม่เอาเขาจีบเราเจอเราเลยรู้เปล่าไหมฮะจะมีอะไรไหมเพื่อนเล่นมุมชิวลงมาเจอจังนะทีนี้ตอนนี้เราหน้าไหลนี่นะเบียร์ทุกอย่างเราพามันตุยอ๋อเชียร์ข้ามมามันไม่เชื่อปุ๋ยจะมาลอยเสพปุ๋ยเราปุ๋ยตุ้งยาปุ๋ยฮะตุ้ยจะมีชีวิตอะไรปุ๋ยบ้างไม่รู้นะ เนี่ยไปชิวาตีเลยเชียร์สบายตีเลยส่งจีบแค่จ้าวทีนี้เราหาผู้พิพากษาเลยนะน้ำมาตุ้งชิเนี่ยสุดเอติกาอาศัยกูผู้พิพากษาเลยอ่ะลูกเอ็มยังได้ชิเนี่ยได้เข้ามาเลยเอ็งหาชิไหนพยายามได้พินันนะบ่มาเชียร์ตัวสวยแล้วเนี่ย สวยเลยเนี่ยสุดอาชิตเนี่ยสาวเลยแล้วเนี่ยเป็นอะไรกูเล่าเลยนะเนี่ยเป็นอะไรฉันจะรู้เนี่ยจะเล่าไม่เชื่อสูแล้วเนี่ยไม่กล้าเนี่ยจะมาเนี่ยเล่าไปฉันเที่ยวไปจังเงี้ยมาเนาะโอ้ไม่ใช่ป่าวนะเอ้ยเข้าไปเอ๊ะแต่ถ้าสมมติเราเล่าเนี่ยไม่รู้เอ็งว่าเนี่ยตัวเราอยากจะเข้าเช่าเลยด่าสุดแล้วเบี้ยวเราเนี่ยชอบวันยามมีสุดเลยใส่ใส่กางเกงไทยตัวเล่นเนี่ยเล่นเปรี้ยว ไอ้ที่สิ่งเก่าไงฮะมึงก็ห้องมัวเพราะอะไรอย่างนี้แล้วไม่ชอบไหนโอ้ตุลาลูกชิ้นนี้โอ้แฟนใจมาเป็นตุ๊กตุ๊กตัวใส่เนี่ยสังเกตเจอจานนี้รูปอะไรโอ้ไปไม่ด้วยเนี่ยชาบุกโอ้ไม่จำตุ๊กตัวไม่จำไม่จำเราเต็มที่เสียมาเอาเราไม่มีชีวิต มาเสร็จแล้วนี่เรามาส่งมาแล้วคือว่าเราในงานจะมาเรื่องนี้มาตัวเจ้าเราเลยเดินเชียงโปรไปบ้านมาว่าที่มาตั้งใจจริงๆเนี่ยสูบีเองฮันนี่อะมาจ้างดีเฮียใครเลือกจ้าคือว่าดีเลือกติดผมจ้าตุ้งเนี่ยงานนี้จริงๆนะมาผมตัวจริงที่มาเป็นจริงเลยเอาไปเลยดีจ้าจีอะมาเอาจ้า มันไม่เก่าเนี่ยไม่ค่อยไหนหรอกเพราะเอ็งเอาพี่ไปดูเลยเชียวเนาะมาพูดไปสิวไรตัวเองตอนนี้มาว่าอยู่เรื่องอืมฮัลโหลบ่าวพี่อยู่ร้านจุ๊ยพี่มาฉันเอาตีตาไปเอาจุ๊ยพี่ต่อแกมาจ้างเราไปเอาลูกพี่ตาไปพี่จ้างเนี่ยเปล่าเปล่าฉันไม่ท้าจริงเนาะฉันเอาจ้างเนี่ยตีจุ๊ยจุ๊ยไม่ใช่บ่าวจ้างแต่เด็กจ้างพี่เราเป็นมาไล่เด็กเป็นมาบ้านนี้ ยันอะไรสิเอ็มอ่ะมีเงินมีแต่เมื่อวานนี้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 ยันอะไรสิเอ็มอ่ะมีเงินมีแต
လူပါပြီလေနက်ဖန်မောင်ဘာအစီအစဉ်ရှိတယ်လဲ။နက်ဖန်ကြလို့ရှင်မောင်ခိုင်းလိုက်ရမယ်။
တော်လိုက်ခဲ့ပါနော်ရှုမဘာလုံးမရှိဘူးလားဒီမော်သားဆိုတာကိုယ်မပြောင်းဘူးဘာလုံးမလုပ်တတ်တော့နေတိုင်းဆိုလို့ရှိရင်မိကာလာမျက်စင်းသားလို့ပဲနောက်လည်းနေတတ်မှာမဟုတ်ဘူးမောင်နေရထိုင်ရခဲ့ကျွန်တော်ကဘာမှမျက်နှောက်ရှက်တယ်လို့လဲမောင်ကျွန်တော်မောင်နေတိုင်းတွေ့နေတယ်မောင်ကမပြူဒီကဘူးမောင်ခွင့်မပြုဆိုရင်ကျွန်တော်မောင်မမြင်သေးရောဒါပေမဲ့ကျွန်တော်လိုက်ကြည့်ပါခတိနော်မောင်လုံးဝမမြင်စေနဲ့ရန်တော့တာအားလုံးကင်ကွန်ပျူတာကမှာဆိုတဲ့ထိုင်ဆွဲနေတာရှင်ရဲ့အလုပ်ကတင်းမုတ်မှာကွန်ပျူတာလက်ခံရတယ်အမုတ်ကျွန်တော်အထက်ရရကျွန်တော်ခေါ်ခေါ်ခိုင်းလို့ရှိရင်လည်းဒီခန်းထဲမှာကွန်ပျူတာရှိရပါကျွန်တော်လစ်တုံးခုခုပြီးဆွဲအဲ့ပုံလေးဒီမှာဇာတ်လမ်းရှိရမှာပါကျွန်တော်ဇာတ်သိန်းကဆက်ဆွဲပြီသူတို့တွေကနောက်ဆွဲကြတော့ဘာဖြစ်ပါကြလဲပြောတယ်ဘာလို့လဲကျွန်တော်လည်းမသိသေးဘူးအခုလောလောဆယ်ကတော့ကောင်လေးရဲ့အတဲ့နှောင်းကကောင်မလေးလက်ထဲမှာတုံးလို့တုံးပေါက်လို့ပေါက်ကောင်မလေးဆုံးဖြတ်ပါဘူးဒီနောက်ကျောင်းဒီမှာအောင်တော့လေးတည်းမောင်လေးကျွန်တော်လည်းဒီကျမကြီးပြောရင်ကမ်းပိတ်တော့ပါကြည့်ပါလေကြော်ကြရဲတိတ်စင်စားရတာပဲသဘောပဲလေအဲဒါမဲ့လောင်းကြီးတော့ရှိနော်ဟင်ကြိုက်တဲ့ကောင်တောင်းနေတဲ့လူကအနိုင်ရှုံးတဲ့လူကနိုင်တဲ့လူနဲ့ဆောင်ကူဟုတ်တယ်ဟဲ့မောင်ကလေတင်မောကြီးဖြစ်ရင်သိတ်ကြိုက်တာအဲဒီတစ်ခွက်လားဆိုလို့ရှင်အပြုတ်ပဲကဲသိမ့်1 2 3ကျွန်တော်လဲဆောင်မပြရပါဘူးเนาะဒါပေါ့ဟင်လဲဆောင်ရတဲ့ခါလဲပါလာပြီလားဒါပေါ့ကျွန်တော်အမောင်းကိုလဲဆောင်ပေးခြင်းလို့ဒီသားလောက်ဆင်တာလေဒီတိုင်းဝယ်ပေးလို့ရှိရင်မောင်းညင်းမအောင်ဟာအဲ့တော့တမိုးချတဲ့ပြစ်စီရောမမလို့ဆိုရင်မောင်းတော့အပျော်ဆော့ကြတာလေကျွန်တော်ကရှုံးနေတယ်လေ။အောင်ရင်းလို့မရဘူး။ကျွန်တော်မဘုံမှာထားတဲ့တံပိုးနဲ့ဆိုင်ဒါလေးကဖိစိကူလေးပါမှာ
ไม่รู้จะมองโอ้มิมิอะไรเปล่าหูเลยล็อกมาเลยตู้เสียตะคูอยู่โลชั่นโคเสียแล้วตะคูเปลี่ยนไปอ่ะเลยมาไม่ไปไหนโลชั่นไม่กล้าอะล่ะจ้ะมาไม่อยู่เนาะมองเปลี่ยนไปอ่ะมาตำโมจิอ่ะก็มันมั้ยตามไม่มองไปไหนมาฉันว่าแล้วมาไม่ไปไหนน่ะไม่รู้ตามပါရဲ့ပါချင်းနေရမှာလေလက်စပေးတယ်ဆိုတာကျွတ်တွေမှာပေးရတာရှာတူလက်ခံလိုက်ပြီလားဟာလက်မခံရသေးပါဘူးဟိုသူ့နဲ့ငါနဲ့လည်းဘာမှမဟုတ်သေးပါဘူးငါငင်းမှသေးတယ်ဟာအော်သူကတင်းပြရနဲ့ငါအားနာပြီးယူလိုက်တာဒါဆိုရင်သူကတောင်းဆိုရတဲ့အခါကျရင်ရှာမငင်းဘူးလို့ကျွတ်တင်ဖြေပေးမယ်ဆိုဖြစ်နေတယ်ဟဲ့ဟိုအဲ့ဒါဆိုလို့ရှိရင်လေငါဒီလက်စွပ်ယူခဲ့တာငါမှားသွားပြီလားตุ๋บมุติราบ่ตัวตําบมาท้าวซุရှင်ชิโกลเลเลยาอยู่เลยเนาะคุณเล่าซวยရှင်ตุ๋บเนี่ยเนี่ยตัวရှင်มินี่ล่ะเว้ยเพราะว่าเลยฮะตุงออกฉิ่นนี่เลยซองาเลยเย็บมินี่ล่ะเว้ยอาทุเลยตุ๋ดๆแหละป่ะရှင်อ่ะเม็งเกเลเลยกูอ่ะอยากจ๋าเลยอยากจ๋าเลยซุราเมียว่ะเลยคักๆแกๆย่าได้อย่าမျိုးมาแม่แม่หมอตําบท้าได้จ๋าลุลเลเลยาได้อย่าซวยเลยเราไปตําบตําသူကလေငဲတလဲလောက်တော့တမူထားတတ်ကြမဟုတ်ဘူးဘာဆိုလို့ရှင်ကျမဘာဆက်လုပ်ရမှာလဲလက်ဆုပ်ပြန်ပေးလိုက်ပေါ့ရှင့်ရင်ထဲတော့ तू အကက်ခတ်လို့မရအောင်နေရမယ်ဒါဆိုလို့ရှင်နောက်နေ့ကျလို့ရှင်ရှင်တို့ပဲပြန်ပေးလိုက်ပါရဲ့ကျမထွက်မတွေ့တော့ရော့ရှင်ရောအများစိတ်ဆိုးနေဒီလက်စွပ်ပေးတာသူ့ကိုခပ်ပပသဘောထားလို့တဲ့အဲရှင်လက်စွပ်ရှင်ပြန်ရင်ဟာကျွန်တော်ဒီလက်စွပ်ပေးတာဟိုမရိုးသားတဲ့သဘောအထင်သေးတဲ့အတိပဲလုံးဝမပါပါဘူးကျွန်တော်မောင်မေးပြပြရတယ်ဟိုကျွန်တော်မောင်စိတ်ဆိုးတာကိုခြင်နေတဲ့တိကျွန်တော်တောင်းမှာပါကျွန်တော်တွေးမှုနေပါတယ်ဟိုကျွန်တော်တို့အချိန်အပြည့်ရဲ့ဆိုတော့အရင်အရေးကြီးနေလို့ဟုတ်မောင်ပါပါလေတော့ခိုင်းရှိလို့ဒီနေ့အစားသွားတယ်ชัวร์อ่ะเปลี่ยนไปพูดเหมือนมาเลยแหละอ้าวสู้จนตูชี้ได้ในเนี่ยจนไล่ชาจิได้จนไปดูโอเคครับงั้นจนเลยใส่ซื้อเนี่ยเลือดสูดไปเนี่ยแต่ว่าไม่ท้องขึ้นอ่ะครับกูเปลี่ยนตัวนี่เองชินแล้วดอกมื้อนี้อ่ะตะนี่ก็อาชีพนี่ก็อนุญาตอย่างฉันหม่องบลาตําหมดท่าฉันนี่เนี่ยจะเอาของกูเปล่าน่าทําบ่เสร็จแล้วฉันก็เสียใจว่ะฉันก็ยินแน่มาชื่ออ่ะดิทุกข์จะอ้าแล้วก็ตีอ่ะเพราะคงไม่เกี่ยวดีล่ะน้องนี่เลยล่ะวะเจ้าเหล่าญาชิดควยนี่แลดีนางจูชีบาโอมาไปดีเนี่ยติมนาเนี่ยประมาณที่จําเกี่ยวรู้ซึ้งหน้าเนี่ยป่ะเข้าใจเนาะตัวตื่นเนี่ยได้จริงแท้ควยเนี่ยได้จริงอ่ะปู่ย่ามาเลยตัวรู้จิตตัวนี้ดีสุดเลยใช่มั้ยยังที่จะมาเลยถ้าสมมุติที่จะเนี่ยฮะมาซ้ายอยู่เลยชอบเกี่ยวโหดอ๋อแล้วหมอที่จะเนี่ยอะมาจ๋าครับชิดได้อยู่เนี่ยคลื่นได้อยู่เนี่ยสันดาบคลื่นได้ล่ะบ่มีซ้อมน้องอ่ะค่ะคือชื่อสิงคโปร์ไล่เลยไปเปลี่ยนมาแล้วตะค่ะใต้โหจนแล้วเสียงนั้นมาแล้วบลูยังไม่ตื่นคิดดูแล้วครับค่ะมาคิดดูมาไม่ท้าวจ้ะรู้ๆติดมาน้องโจชินนี่แค่ที่บาโอ้มายาจ้าเลย
အနေနဲ့တက်မို့ရလားဟုတ်တယ်ဘာမတက်ကြည့်ရင်ကျွန်တော်မပြောဘူးလေဟင်းမကြည့်တော့ပါဘူးသူတို့တွေကဒီမှာကြာနေလားသိကြရတော့မနေကြပါဘူးခုံနေကုန်ကြလှုပ်ရတယ်ပြန်ကြအောင်ရှူရဲ့တမပြန်တယ်တဲ့ရုံနဲ့တိတ်ကြတော့နောင်ကြိုးလေးတမင်ရဲ့မိလာတိပြေမဲအိမ်နဲ့လာလာမဲမဲသူမင်းနဲ့နောင်ကြိုးလေးတမင်ရဲ့ထတ်တော်ရဲ့ကြည်စဲခံစားချက်များနဲ့ပြေရှမ်းနေတဲ့အဲဒီကြည့်ကားရဲ့ဟာကောင်းလေးနဲ့ကောင်းပါလိမ့်မယ်။ဒီကောင်းပါတာပါ။ပြည့်တည်းရပါတော့။ဘောလုံးတော့ကိတ်ဝင်သားရင်ကျွန်တော်အောင်ပြီ။ဟုတ်ပါရဲ့ယူအောင်မြင်နေပဲထားပါ။မောင်ရမ်းတိကျန်လို့ပါ။ဒီပကြီးကားရဲ့ကောင်းလေးနဲ့ကောင်းပါလိမ့်ကွဲသွားကြလား။ညားသွားမှာလား။အဲ့ဒါအောင်ရမ်းတိကျန်လား။အဲ့ဒါလေးတော့ပြောပြ။နောက်တော့တည်ရပါတော့ပွဲ။နောက်ပါဖြစ်မလဲဆိုတော့ကွေးယူတော့ပုံပြီးတော့ရတာ။ယူရလေးအရမ်းရွက်တာပဲ။အဲ့ဒါမျိုးပါ။เธอดูละเมนไหนมาเลยจะนาเรยองแย่ปี้ควยดีนาวจ้อเมบัวที่ชีเนมันเลยตาลีอ่ะดิติมโมดาเปลี่ยนแต่ดอมเมเมเพียเมเมตาลีเนี่ยแม่นาวเตเตชาชาดาวมาเมียอ่ะดิมีอ่ะบาเลยเมียตาอัจฉิโลเมเมด้วยจูซาดิလူတော်ဘာတွေများကြိုးစားအောင်ပြောဆောင်အောင်မမေကိုပြောဆောင်မမေအတွက်ချွေးမှတွေ့ထားပြီဟင်းအာဒါအခုခွင့်ရတဲ့နှစ်ပတ်အတွင်းကိုသူ့ကိုလက်ထပ်ခွင့်တောင်းဖို့ကြိုးစားနေတာဒီကဘောင်းပြေးလို့ရှိရင်တော့သူ့လက်ထပ်ယူမယ်ပြီးရင်မမေနဲ့အတူတူပြင်လို့ပဲလုပ်စားတော့အဲ့ဒီမိန်ကလေးကအဲ့ဒီထိစောင့်မှမပါရဲ့စောင့်ပါမှာဘာလို့လဲဆိုတော့အဲ့ချိန်တော့ကြားမှာသူကတောက်အဖြစ်ပြေးပါမယ်ဟုတ်တော့ဘယ်လိုဖြစ်တာလဲတိုင်းသူကနည်းနည်းအိမ်ကြီးတိတ်ခါကြည့်ရမယ်ဟာသူအဖြစ်ပြေးဖို့တေချာအချင်းယူပြီးစဉ်းစားပါဒါမှမဟုတ်သူတောက်ချစ်ပါတာတိတ်အိမ်ကြီးသားလေးရင်ထဲကဖြစ်နိုင်မှာပဲရည်ကြည်တာပါမိမိသားလေးအကောင်းဆုံးရွေးချယ်ပါစေကဲတာတောက်စားဖို့လို့လေဒီတော့ပြင်လိုက်မယ်နော်ပြီးလို့ရှင်မေးခေါ်လိုက်မယ်ဟုတ်လားသတ္တမနှင့်တတ္တယနှင့်ချစ်တော်မမောင်ဒီစာဥပနေတဲ့အချိန်မှာကျွန်တော်ကပင်လယ်ကိုပြန်ရောက်နေပါပြီ။မောင်နဲ့ကျွန်တော်တွေ့ဆုံခဲ့ရတဲ့အချိန်ကမပတ်ဆိုလို့မောင်ကိုချစ်တဲ့အချစ်တွေတန်ရောက်စဉ်တွေကတော့ဝါသာကတော့ဘာ။ဘောင်းကျွန်တော်အရင်ချစ်တယ်။မိမိချင်းပဲမောင်းကိုချစ်ခဲ့မိတာလို့ပြော။ဘောင်းယုံပါလား။ပြန်လာမယ့်ကျွန်တော်ဘောင်းပြောလို့ရနော်။ကျွန်တော်ရဲ့မျောလင်းချက်တွေအားလုံးပိုင်ဆိုင်ပါလေ။မောင်းမပြောဘဲလှုပ်ဝဲထားတာလေးတစ်ခုအတွက်တော့အောင်စိတ်မဆိုးပါနဲ့လို့ကြိုပြီးတောင်းပန်ထားကြတယ်ကျွန်တော်ပြန်လာတဲ့အခါကျရင်မောင်စိတ်ကူးရဲ့လက်ထပ်ပွဲလေးတိုင်ဖြစ်စီရတယ်တရုဒ်ကဖြူရောင်ယူနီဖောင်းနဲ့တရုဒ်သမီးကဖြူရောင်တရုဒ်သမီးဝတ်စုံပြီး
ာထိုင်းမနဲ့မြို့ဝင်လာတာလေ။ဒါမေးပြီးသားပြီရ။ဒီတိုင်းအမှတ်တရပွဲလေးခုလောက်တာ။ဟင်ခုလောက်လိုက်လား။ပြောရသေးလား။ဒါနဲ့သူ့အမူအရာတွေအရင်သိတာ။ငါတင်တော့စိုးသိပ်လို့ဖြစ်ရမယ်။ခင်မင်းပါအကေသူဖွင့်ပြောလိုက်လေ။ရှင်ဆောင်ထဲအောင်နော်။အနည်းဆုံးတစ်နှစ်လောက်ပေါ့ဟာ။ဘာတစ်နှစ်။မလီဒီလိုနေတိုင်းတွေ့နေမှာသူလားတစ်နှစ်ခါမှာအခုတော့ပျို့ကြပြေ။ဘူးကမီတူတူမပြောဘူး။သူ့တင်နေကြာသူငယ်နော်ตาเกเรจริงๆเนาะเกียร์ตอกเฉยๆเนี่ยป่าวฉันไม่รู้มาเปียงมันไม่ใช่หรอฉันก็มาป่าวแหละตาวแต่ถ้าแม้บ่าวนุมักก็รู้ขึ้นไม่อยู่ฉันก็ตอกป่าวอ๋อตัดเฉยๆเนี่ยตอกป่าวฉันก็ขึ้นไปว่ะอ่ะฉันตอกอยู่ป่าวโอเคဟုတ်ပြီတကုတ်ကနာမှာလာပါလိမ့်မယ်အာချီချီတောက်နော်ဟာဒီတိုင်းပြင်းကြတချင်းဆိုပါလားဟုတ်ကဲ့ပြီလားမောဒီတားလက်တိတက်တယ်ခလားဒါဆိုတော့ကျွန်တော်လည်းနားထောင်ပြနေကြတယ်ဘယ်ဆက်ပါဟမ်ဒီတန်းချောက်ကိုလို့ဘယ်ရမှာလဲအဲ့ဆိုလို့ရှင်ရွက်ဂီတာတီးမောတချင်းဆိုမယ်အဲ့ဒါကောင်းတယ်အဲ့ဒါကောင်းတယ်ဂီတာပါကြီးလည်းမတိလားငယ်ယူလာခဲ့ငယ်ယူလာခဲ့
ကျွန်တော်ဆက်ပြီးတင်းထားလိုက်တော့ကျွန်တော်ယူတော့မှတည်တာမောင်ကျွန်တော်အရင်ချက်မောင်မမြင်ချင်းကိုအရင်ဆွဲရခဲ့အရင်ချက်ခဲ့တာကျွန်တော်မောင်နဲ့မဝေးချင်တော့မှာကျွန်တော်ကရည်သမားကျမကိုရှင့်အဖေါ်စားပေးပါများဖတ်နေလို့လားကျမကိုရှင့်စော်ကားလို့များအဲ့ဒါနားလေအိုးကျွန်တော်တူရှင့်ခုထွက်သွားဒီလောက်လေးမှယုံကြည်စိတ်ချဖို့မကောင်းတဲ့သူပါကျမတို့ရဲ့မိစ္ဆာမဖြစ်တင်ရှင်းသက်ရိုင်းနေမဟုတ်ပါဘူးကျွန်တော်တောင်းပါမယ်ဘာမှကမလာတောင်းမယ်လဲမောင်တိတ်ဆက်သွားတယ်မောင်လိုဖြူစင်တဲ့မိန်းကလေးတယောက်ရှင့်ဒီလိုပုံစံမျိုးနဲ့ချစ်ကြတာရှင့်တိတ်မှားတယ်မိကလိုဖောက်ပါလို့ကျွန်တော်ချင်တွဲနေမဟုတ်ပါဘူးကျွန်တော်မစော်ကားခြင်းနဲ့စိတ်ကျွန်တော်လုံးဝမရှိပါဘူးကျွန်တော်မောင်တကယ်ချစ်တာပါရုပ်တရက်မလို့ကျွန်တော်စိတ်ကလွတ်ပါတယ်လွတ်မှာပေါ့ရှင်ကမူးနေတာရှင်ကိုယုံကြည်ပြီးကျမတို့ရဲ့အားနဲ့ချက်ကိုအခွင့်ကောင်းယူပြီးတော့အိမ်တိုင်ရောင်ရောက်လာစော်ကားရှင်ကဒီအိမ်ကနေထွက်သွားပါတော့သွားပါတော့ရှင်ကောင်းကောင်းမှတ်တာချစ်ခွင့်တော့မပန်သေးဘူးနဲ့မိန်းခေတ္တကိုအပွင့်အဖက်နဲ့ဘယ်တော့မှအချစ်ကိုတောင်းခံမှာမကြိုးစားနဲ့ပါလေမမမအောင်လွယ်လွယ်ကြုံကြံစီခဲ့တာလားမဟုတ်ပါဘူးဗျာအဲ့လိုမျိုးလုံးဝမဟုတ်ပါဘူးဒီဖြစ်ပြမှာကြိုတင်ကြံစည်မှုလုံးဝမပါပါဘူးကျွန်တော်စိတ်ရဆွတ်ဆွတ်အောင်ခဏလေးပါသွားတဲ့သဘောပါကျွန်တော်မောင်ကိုမျက်မျက်လုံးလုံးနဲ့ချစ်တာတကယ်တန်ဖိုးထားပြီးချစ်တာပါဒီညကျွန်တော်မောင်ကိုဖွင့်ပြောပြီးကျွန်တော်လက်ထပ်ဖွင့်တောင်းလို့ပါကျွန်တော်တကယ်ပြောတာကျွန်တော်ပြောတာရှိအောင်ကျွန်တော်ဘယ်လိုတက်တည်ပြရမလဲဘာမှတက်တည်ပြမယ်နဲ့မိန်းကလေးတယောက်ကချစ်ပါတယ်လို့ပြင်မပြင်ချင်းရှင်တို့လက်ဖြားလေးနဲ့အောင်ထိလို့မရဘူးရှင်နားမလဲဗျာကိုတကယ်ချစ်တဲ့မိန်းကလေးတယောက်ကိုဘယ်သူကနင်းအောင်လုပ်ပါမလဲဗျာကျွန်တော်တကယ်ရိုးရိုးသားသားမှားတာကျွန်တော်မောင်ကိုရှင်းပြခွင့်ပေးပါတော့ပါတော့ရှင်တခွမရှင်းပါနဲ့တော့ရှင်းပြမှာတော့ပတ်ဝန်းကျင်နဲ့တူအောင်ရှင်တစ်ချက်ပို့ဆိုးသွားမယ်နော不是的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 不ကျွန်တော်ပါကျွန်တော်မောင်ဟယ်လိုဟယ်လိုအ
ไม่ใช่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 ไ
哇，剩下了吗？没有，没有，好的，OK。什么也叫。 今年吧，我今年想来，对联当官的，一开家嘛，那些，俺们都想着叫来年了，想家里说，快点呀，有点家啊，爷。忙了，是一天没说完了，那么说都不会一天也难了。俺都包下来个三五高花，俺吃了吃的，回来呢，俺说完了。 你多收银，比如多收银，就比较难一点。今天突然间不容易拿面那些啥，我们这边，你还别别的嘛，我也别的，你还一把嘞。我过来，又看到这路皮多了。哎，你那里养啥了？看来土狗的。哦，对了嘛，啥都有。你那边是的，地里头的蛋买那路还要吃哪位？蛋嘛，那那个，上对了嘛。 但不来他了嘛？都是该想明年能够挣不差嘞。谁叫你们看哪有做呀？都是那想当妈不老来了呗。好，这个我也没老做哟，没毛生哪不会留啦不？都没来啊？有啥的，暂时先留啦，把钱留来。他说留钱，都还当我们有这点要价，谁有你那么差的要价留呗？没来着没嘛？哎，俺老要价没那会了，你别让我弄那要命。 Thank you.
ฉันเลยเชื่อใจตัวเองแล้วจะไปจะมาไปเรื่อยๆสั่งกบไว้หลายตัวแล้วไหมจะมาเลยไปคุยจะมาเลยทำไมเช่นใดฉันก็เลยตัวเองคุยว่าท้องสั่นไม่มาละมาฉันไปดูยุทธยาจีลาละมีอะไรจะคิดซะสู้โอเคไปไปจะมาตุ้มไม่สวยแต่ตาเนี่ยเองน้ำชาไปรอไม่รู้เลย ตัวเจนเองจะมาเลยสิว่าแบบนี้เลยให้ท้าเสียงหัวปีไหลตัวมาบ่ฉันจะบอกตัวไหลไปละตัวปงสังว่ามีนบุระไม่รู้ปงสังนะพี่ไปเที่ยวปงอยู่แล้วจะมามีนบุระตัวเต็มบ่กับเจนเลยตัวเราต้องมีบ้านอะไรจะบอกไปเลยจะมาซื้อเท้าไม่รู้เปล่าอะไรมี เพื่อเพื่อตมีอยู่เฉยๆไม่เป็นไรหนอตมีเพื่อเพื่อไม่เปลี่ยนเงินตมีเพื่อเพื่อบ้าตมีอยู่ที่มาเที่ยวเที่ยวท่าละเพื่อเพื่อไม่เช่าอากูสูบปูสูดีเลยมีการเล่นเล่นท่าตัวบีตมีเนี่ยป้าว่าเนี่ยเอาเที่ยวไปจันทร์เลยทำไมตมีลูซูราฮาโลกาจีเดมากูหลังกูเช่าจ้าราจีเป้กูซีสันนากูจีเป้อุซามาปีเดมตมีบอกว่าเชี่ยอยู่เลยจีฮะเพื่อเพื่อก็เลยเตยอยู่ยาลาบีสุโร ตาลีตมีเรียมีเรียมีตีเนี่ยพี่ว่าชิชิเนี่ยจริงดีเลยตมีเอ้ยมองแล้วไม่ท้อใจเลยพี่ตะข้ามามีเงินในบุรีเลยลูกเดียวมองไปแล้วเชื่อลูกยามาเลยชีอะไรรู้นะลูกมาอะไรรู้สิตู้เต้นนี่เด็กคิดทำมาไม่ชีหรอกพี่ตมีเอ้ยตู้นี่ไรจ้าเลยส่วนที่เอาเนี่ยเดียวกับตั้งเอาเส้นพี่ลามาว่าตมีเอ้ยเพื่อนจะขายลูกดามสันเอาพี่ เพื่อลูดาสันสันไม่มีไหมแต่มีมาชิดเดือดวะเนี่ยไม่สุยแต่มีมาชิดเดือดวะชินีบีละแต่มีมาชิดเดือดวะชินีเลยสุยแต่ที่ชิดเดือดนั่นเพื่อเลทับบีไหมถ้าสุยชินาเมงเราไปสาวเขาไม่ไรดีบ่มาบอกว่ามาเลย มาลุกเช่นอะไรมาพิชเช่นอะไรมาเช่นใจลูกแกบีแต่มาที่จะเข้ารอเลยพี่พี่รู้สึกเช่นอะไรเช่นนี้ปีรอพี่พี่รู้สิอะไรป้ามันยิ่งเสียมชีวะโอ้ที่อากูเชื่อคุณที่มันไม่ไหนน่ะล่ะสร้างในจิตมีแล้วแต่ไม่เจอด้วยมาตุลงว่าปมน่ะล่ะใช่หรือไม่ ไอ้ลูกนี่โอ้เชื่อมันไม่ได้นะแต่ไม่อยากจ่ายมิกาเลยเฮ้ยเชื่อไอ้อะไรอยู่สับเปลี่ยนพ่อเนี่ยเด้อมาฉันจะโทรตามลุงเนี่ยสักเดียร์ละตัวเปลือกตัวพ่อเราเลยตัวมาจะปนน้ำเงี้ยมือว่าเลยฟงเนี่ยสกัดเจอเราเลยนักข่าวเราชินเลยไปอากูตัวเองมีว่าเลยอะมิงลาเกี่ยสัตว์ซีเซนโบสูบิทิวยาวนี่จ้าเลย ตุ้ดเต็มหม้อนี่เส้นหลานเนี่ยมารู้เลือดแท้ๆหรอมาเช่นพี่ชินได้หนอพี่ตาไปมิงลาวิเศษว่าพี่ยังมีฟองเลยเนี่ยเช่นพี่ยังวิเศษนี่นะสุอาจารย์มันเหนียวเล่นเจนเอาบ้างวะ
Mika, saya ni lulus ni di mana ibu no? Milih utang ke luar mana? Siapa eh? Kurang wahai. Kau pialan jenis macam pialan meh lu pialan ke lah? Mika awak payah no? แม่มาโมล่ะข้ามาช่วยเราจ่ายเนาะพวกเขาเสียสาราดีล่ะเจ้าก็ไม่เสียไม่เอาเวรีไม่เอาเสียสาราดีโมล่ะที่กองเนี่ยแก้ช่วยเราเนี่ยเจ้าต้องเสียสาราสองวันเราไม่ยืมมาบ้างสิเอาเงินดีล่ะตัวเนี่ยจะมาเนี่ยพังสายลูกตัวจะมาเสียสายยามาเลยดีใช่ไหมว่าเบลว่าเบลชอบอะไรตัวเต็มว่าเบลจะตัวอะไรตัวมึงตีมั้ยจะมาไม่ตีตีเสียแล้วไม่รู้ ตีอย่างเลยตัวเนี้ยจะมาเนี่ยพามาไม่เอาถ้าพวกมาทำตัวเด็กตัวมันจะตายใช่ไหมว่าเราเนี่ยจะพูดกันเนาะตัวจะมาเราไม่เลิกเส้นไหนแล้วอยู่ในยศเสกอะไรเอาเด้อตัวจะมาเอายศเสกอะไรที่เนี่ยตีชาตรงข้างนี้มาหมดแค่นู้นจะมาบอกละไอ้เนี่ยเราจะโน่จะมาแล้วจะจบไหมจะมากับจงเจ้า ไปแล้วป่ะจะยาวตรงไหมฉันเอาวันรู้เสียชีวิตอ๋อทุยทุ่งเราไม่ใช่หรอนี่เลยอ่ะกูเลยยาวยาวเองมิ้งพายยาวมากกว่าอะไรฮะเฮ้ยดูจีเรศินไม่ได้เลยอ่ากางเอาหน่อยยี่กันที่จะเลยเอ้ยถ้าขาดได้ไหมกูยินดีเอาไหมกูมิ้งลาสองมาทุ่งตาอย่างลูกเบี้ยลูกเบี้ยโอ้กูเสียบัวไหมที่บ้านอยู่แล้วลูกทำตรงไหนที่อ่าไม่เสียเลยเอ้ยไม่ดูแลทุ่งมีอย่างชอบตัวเลยสินทรัพย์อะไรกว่าอย่าว่าเลยจะน้องอะไรเสียบ้าง ฮะเดี๋ยวมาละแต่เมื่อเจ้าหน้าที่ป้องกันตำรวจเก็บตัวที่เขาเจ้าหน้าที่เอามาตัวเจ้าหน้าที่ผิวสาวเลยอ๋อถ้าสุขว่าไม่รู้เปลี่ยนยังไงอารมณ์ชั่ววูบที่บาดเจ็บตัวมาเลยฮะทุกเจ้าหน้าที่เปลี่ยนชีวิตเลยเมื่อรู้เจ้าหน้าที่เนี่ยชีวิตอารมณ์เปลี่ยนเจ้าหน้าที่ชั่ววูบแล้วไงกางกงวัดดีกว่า เจ้าหน้าที่ลีน้ำตาละน้ำตาอะไรตัวนี้เจ้าหน้าที่วันตาจะทำผมว่าพี่นะผมเจ้าหน้าที่เล่นดีจริงเนี่ยลาเกียร์น้องมองเจ้าหน้าไม่เอาบ้านวันตาอะไรก่อนเจ้าหน้าที่วันตาจะทำเชี่ยคู่เชี่ยมาพาลับยาเล็กแต่ไม่รู้เชี่ยเปียกอะไรเนี่ยที่ยาลาสุดเชี่ยลาเปียกจีอะไรผมว่าเรื่องเนี่ย จะมาเชิญเล็บยาอะไรสอกอะไรก้องก็แค่นี้ไม่มาแต่ยังไม่好不ช่วงวิญญาณลูกเองทั้งเจ็ดลูกทั้งยังจะมาเองนั่นลูกน่าเลยเสียยังไม่好不เอ้าเจ้าหนูนี่ว่าแต่เนี่ยไปคุยกันจ้าไอ้เชิงกันแล้วจะมาบาริเปียงเลยว่าเจ้าหน้าไม่เลยหรอจะมาเลยเชิญหน้าไม่เลยหรอ
ฉันคู่ใจมาบาลาเปลี่ยนเลิกเลยสุดาฉันรู้เนี่ยว่าจะมาดูรถมาหนึ่งเท่านั้นมองเจ้าใบสีสุนันบาลีนาจีเนี่ยเสียหายเลยสาวน้องนับไปอาจจะมาเล่นเท่าไหร่ก็รู้แต่ไม่เสียหายเลยไม่รู้อาจจะรู้สุดฉันติดท้า Cenoh ya nama, diri macam cenoh yang muiok dek mana? Okay, ada mama mungkin lujin tu ibu lor, cenoh sayang tau ni dengan nama soin kaum lalu. Oh, baru lepas lor, letak bayi ye kali, nampak lepas lor ni. Ada lujin soin lor, jinih tahu lor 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 teh ni. Ada pemah soin kaum lalu macam tu. Mama mungkin siu cenoh latui am lah, dah mungkin mama cenoh si latui malah. Dah mungkin sayang sayang masuk malah, pemah kaum lalu macam tu. Mama? Ah, okay lah. Cuma senja ni balik. Oh, jadi nak dah naik mana faham tu je malay. Mana pihak cuma asal kita lihat khusyuk, nanti yang lain show bila mana? Oh, ya balik. Eh, nak dia soi no tepeka dia pada tomorrow kenali no? Ha, tepeka aga sedung ye. Ya balik, kita masih boleh. Pero bagaimana tu malay? Singapore style macam mana lagi lepas ni? Oh, hujan tu siapa nama buat Singapore style lah? Eh, kau ngapai? Kami ni macam apa ni? Pernah naik laut tu malay? Pernah kau naik laut macam mana lagi malay? Cuma nak cuma ada di sini lo. Okay, jumpa le. Bye bye. Did it say nature to a lot? Did it say nature to a lot?
ไปได้แล้วเสร็จเลยไหมตัวเราเนี่ยต้องไหวจ้าต้องมีเงินเลยชิ้นทุกตัวต้องไหวมาเอาแบบเยอะมาเลยบ้างเลยมาตู้มีเงินเยอะสักเอ้ยอะไรไม่เอาเลยก็มาขึ้นท้าเลย ฉันไม่กล้าเลยจะมาเอาปาวงเจ็บมาดีเจ็บบุบิเอชก็ยังสิเจ็บหรอกฉันเปลี่ยนมาแล้วรู้จะมาทำแบบไหนฉันเอาที่ยินอะไรไม่ได้ฉันเปลี่ยนมาแล้วฉันเอาม้าบุบมาบ้ามาเลยลงมือฉันเอาสั่งจะมาฉันสั่งอะไรพาตาจะมาสั่งอะไร ฉันเปลี่ยนร่างแกว่าไหมจะมาเอาฉันเปลี่ยนตัวหรือน้องมันจะไปเปลี่ยนฉันมาหลับเปลี่ยนตัวแกดูตั้งเงี้ยเจนี่อะไรวะจะมาเอาเสียควายแกดูสองนี้เราจะมาไม่อยู่เลยโอ้โหหมอมาเลยฉันเอาเปลี่ยนร่างแกมาดีใจมาท้าแกแล้วเข้าไปจะมาเลยดูไปท้าอะไรกันจะมาเลือกเธอทำไม เป็นแม่ไม่เอาออกมาเลยจะมาไม่ติดใจมั้งบอกตอนฉันเริ่มมีชีวิตอยู่ฉันยังไม่เอามาได้อยู่จะมาเรื่องน้องสุดส่งแค่ไหนเนี่ยฉันไม่มีมาบอกกูไม่ยอมเลยฉันยังไม่ทราบสิแค่ไหนจ้าจะมาตั้งเงี้ยเจนี่อะไรมา จะมาตั้งเงี้ยเจนี่อะไรมาจะมาเอาเสียกูให้แกอะไรแต่แม่จะมาหัวกันมาเลยน้องนี่มันเนี่ยมาจะมาเจนน่ะละฉันลาบีพีฉันเลยเนี่ยแต่แม่ฉันเอ็ดเกลียดในฉันเปล่าตัวแกฉันจะมาเอาเช็ดเดือดหัวฉันจะเอาแกบุลุล่ะฉันจะมาสั่งเนี่ย ไม่เอาพ่อป้าสามไม่เอาไม่เอาพ่อป้าสามไม่เอาจะเล่าเยี่ยงจีเดียวเอากระเป๋าลูกเปล่าเปล่าเปล่าไม่เอาหมดยี่เกี่ยวกับจะเอาพิเศษยังมาพิมพ์ไม่เอาหรอกยี่เกี่ยวกับเล่นดาบัน จะมาเอาเด็กเล็กแทนหรือเปล่าจะมาเอาเด็กเล็กผมไม่ได้จะบอกนะฉันเอาหมูเดือดไปชาร์จเดียวหมูเดือดไปเล็กแทนจ้ะ ก็มองผู้เสียดีเห็นชอบหนึ่งจะโน้บ้างหรือเปล่าแต่เพื่อการจะโน้เส้นสายมาสั่งจะโน้ผู้โอกาสที่ตัวไหมจะต้องเอาลงยาพิษตัวสีมาชี้
चलो दिया मैं फिर दिखे जा ที่สามีนุ่มเยาว์ด้วยชีพแบบนั้นไม่ตีกันหรือว่าชีเล่ช่วยจ้าเราช่วยสาวเรามาเที่ยวกันหรือว่าตอนนี้เราเงาหน้าจีเอสซีดูการงานเนี่ยคุณงามหมดแต่ชาติยังดีแล้วใช่ไหม อาบีบากว่าข้ากูพาดเอาคนนู้นไหนมองตั้งเงี้ยจริงฮะคุณเองมาสาบีบอกว่าไม่เปิดเลยเชียร์คุณจะดูแลเธอว่าไม่เปิดเลย ไม่เว้ยเฮ้ยเสื้อสีวะเฮ้ยเหม็นเดียวไปละเออใช่ไหมน้องไม่เว้ยไม่เพราะก่อนมาดีเลยเชยน่ารักกว่าตุลามาเมียเนี่ยไม่ใช่ไปวิ่งหรอกอ่ะจะไว้ชิโร่เลยเฮ้ยเดี๋ยวตุ้มีเราเลยเชยน่ารักเฮ้ยเฮ้ยเดี๋ยวเนี่ยเอาอะไรกูด่าจะน้องเลยจะน้องก็มาดีละสาวอ๋อยาอิมอยู่กูพิซซ่าบุ้งเนี่ยไม่อยู่แล้วแม่กูรู้ดีน่ารู้รู้มิงลาสาวมาไม่รู้ได้ยังรู้ไม่รู้เบี้ยวท้าไม่มีหรอกเฮ้ย ดูให้ทีนี้แล้วมึงเนี่ยมาหลานอีกคนนะน้องมาหอบไปเนาะโอเคจะมาไม่นอนหรอโอเคจะนอนแกเป็นยังไงมา ขาดไม่ใช่เดียวมาถ้าคุณเนี่ยที่บอกมาดูรู้ดูเด้สแกนออฟเซอร์เมนูวีเด้เมนูวีถ้าคุณดูดูมีเราไม่มาโอ้ฉันไม่มีโอเคสแกนออฟเซอร์กูมีอยู่ในตัวเราวันต่อมาเลยมาบอกตัวรู้มีเราจะมาเมนูวีอะรู้ได้ยังรู้ไปอยู่มาเด้ กูอยู่ที่ไหนเนี่ยไม่ไปตัวมันเลยจีนเอาหัวปากกับตัวสาวเลยอันนี้ภาษีกว่ากูรู้หัวมาไทยมาไหมไม่ไม่ไม่ก็มาลิซ่าเอาไหมสู้ใช่ใช่ไหมหัวปากกับตัวสาวใช่เอ๊ะสุดเลยบีดาว่ามองไทย
ที่พี่เบียร์ดีมั้ยประตูว่าอภิษีเลยมั้งเจ้าชิชิเอริสกันเลยเนี่ยมองตัดไล่ตาละฉันจะคุยกับมีเบียร์เลยมั้งมองกูยังน้องแกไม่ใช่เป็นเนี่ยเลทเธอร์ดอก ฉันเอาเราไปแก่อะคุณอ่ะสกุลลุงเนี่ยมันมองชั่วไม่ได้สบายเลยฉันเอาเราหน้าเนี่ยตัวอยู่ฉันมองเห็นเฉยฉันบอลลูนี่เนี่ยมันสองชั่วโมงขนาด
ိစာရေးလဲအားလုံးဝေးပြီးပါတယ်ကိုစိတ်ချမ်းသာဖို့ထွက်ရွှေမှုအတွက်ဆာလူတွေနှလုံးသားတွေကုန်သိခါတွေမိချစ်တဲ့တဲ့မောင်အလားတမလို့ရဘူးဒီဘောလောက်ရဲ့လို့လားကျွန်တော်လည်းပဲလုပ်ရမှာမဟုတ်ပါဘူး။ဘသူကကိုချစ်သူရဲ့တမိုင်းမှာအမဲဆက်ဆုံးနေချင်ပါလဲ။ကျွန်တော်နားလည်လိုက်ပါရဲ့။ကျွန်တော်တို့ယောက်တယောက်ကိုတယောက်ဘသူမှသစ္စာမပေါက်ဘူး။ခွဲသွား။ဒါပေမဲ့မောင်တစ်သက်လုံးချစ်နေကုန်လို့ရကျင်တယ်ပေါ့။ရဲ့ဆိုတဲ့အရာတွေမှာ ညာရည်နဲ့သူရဲ့အစိတ်တွေပါတယ်ဆိုရင်မောင်တို့ရဲ့ချုံမြင့်တဲ့အရာတွေခံစားဖို့ပြီပဲ အစိတ်တွေကိုလည်းကျင်းစင်နားမှာပေါ့ကျွန်တော်တို့နှစ်ပတ်တော့အချိန်ရပါလေเมย์เว้ยဒီမှာကွာအတွဲတွေအကုန်လုံးဆုံးတယ်မင်းကောင်မလေးကငါမမြင်ဘူးတွေဒီပွဲမှာမှမခေါ်မင်းပဲခေါ်ဘာလို့ခေါ်မလဲ तू อ่ะအခုကျွန်တော်ကောင်မလေးမဟုတ်တော့ဘူးဟမ်ဘာဖြစ်လို့လဲဘာ तू อ่ะမင်းပေါ်တစ္ဆာဖောက်သွားတာလားဒါမှမဟုတ်ဘာအိမ်တော်ပြုတ်သွားတာလား तू อ่ะကျွန်တော်တစ္ဆာဖောက်သွားတာမဟုတ်ဘူးပြည့်တူယောက်ျားอยู่อ่ะလားမဟုတ်အယောက်ကြာပြီချစ်သွားဟာမင်းကလည်းဝမ်းမြမစကားကိုရှင်းရှင်းလေးလုပ်စမ်းပါမင်းစကားဆမ်းမယ်ငါတော့နားမနေတော့ဘူးဘယ်သူပဲယူဖို့ကွာအိမ်တော်ကြာတာကြာသွားပြီ
ဒါဆိုမင်းကောင်မလေးကမင်းဘော်တစ္ဆာခေါ်တာပဲကွာမင်းရွယ်ငယ်ပါလိမ့်တယ်ကွာနောက်တော့ထပ်စားမရှာကျွန်တော်ပါကိုရကျွန်တော်သူ့ဟာလည်းသူ့မှာချစ်နေတာဟောအေးမမမမမရောချစ်သူတွေပါရှိခဲ့ပြီလားဒီရရမှာတော့ချစ်သူဆိုရှိခဲ့ကြပါဘူးလေဟာမမကဖြေရတော့ပွင့်လင်းနေကွာအဲ့ဒီအဲ့ဒီချစ်သူနဲ့လက်မထပ်ဘဲနဲ့သူ့အကိုကြီးနဲ့လက်ထပ်ဖို့ဘာလို့သဘောတူရတာလဲအဲ့ဒီမမမရဲ့ချစ်သူကရောအခုဘယ်ရောက်လာလို့ဒီသားပဲကိုမမမရအယုံချစ်ခွင့်မရခဲ့ကြပါနဲ့တယောက်ကိုတယောက်နားလည်မှုနဲ့အပြန်နဲ့ချစ်ခဲ့ကြပါပါသူနဲ့မောင်ရအကြောင်းတစ်ခုကြောင့်လွဲခဲ့ကြပါပါလို့ထွက်ပြေးကြရအောင်။ဘာနဲ့ကထွက်ပြေးလို့လဲ။ကျွန်တော်ကမောင်းတဲ့ပို့ပြီးတော့ထွက်ပြေးခြင်းနေ။ဘာလူတွေမရှိတဲ့အဝေးဆုံးကကျွန်တော်ခေါ်သွားခြင်းလား။ဒါမဲ့ကျွန်တော်တို့အဲ့လိုလှုပ်လိုက်လို့ရှိရင်ဆာလူတွေဘယ်လိုဖြစ်ပြီးကြံရမလဲဆိုကျွန်တော်တို့တွေးရကျွန်တော်တို့ကလူအတိုင်းဝိုင်းမှာနေနေတဲ့အတွက်လူအတိုင်းဝိုင်းကသတ်မှတ်ထားတဲ့စီးမြင်တွေဥပဒေတွေကျွန်တော်တို့လိုက်လာကျွန်တော်တို့အားလုံးရဲ့ဂုံတိတ်ခေါက်ကိုတက်ဖြတ်ပြီးတော့ကျွန်တော်မောင်းမလို့ချင်ပါဘူးမောင်ဒီနေ့ကျွန်တော်နှစ်ယောက်အတွက်နောက်ဆုံးချစ်သူနေပြီဒီမင်္ဂလာပွဲကိုရင်မောဘာမှအခွင့်အရေးမရှိဘူးသူတို့သားအရင်မလုပ်ဘူးယူရင်းခွင့်ရှိပါတယ်မလုပ်ပါသလားယူရဲမောင်မခံနိုင်လို့ကွာဒီဘဝမှာမောင်ရဲ့တရိုးသားဖြစ်ခွင့်မရတော့ဘူးဆိုတာတေချာသွားတယ်နော်ကျွန်တော်တို့နောက်ဆုံးဒီအခွင့်အရေးလေးပဲကြံပါလို့ရမှာဒါလေးကိုကျွန်တော်လုံးခံပြုI'm not afraid to die.
มามองกูอีซี้สึกาเปล่าจังเลยจมัดเดียวเทไปหนีไปหาสิอีซี้เนี่ยมาป่ะเดี๋ยวเทเทอีซี้สึกกูเนี่ยมาป่ะดาเมมามาบาผิดจ๋าเลยกูเล่ซักกันดามวยกูอึ้งจักอะไรอ่ะอลิงค่ะบาเล่กูอ่ะเปียวเสียสึกาชะรู้ไม่อ่องเปลี่ยนเลยฮะ มามองดูซอเรียกูปุ้มเลยเนี่ยเปียวเต็นน่ะบ่มามองมามองบ่กูเล็ดได้อยู่ล่ะมามามองอ้อมมาตะแกเล็ดแท้เต็นน่ะเมี้ยวเวกูเมี้ยวเวกูเมี้ยวอยู่เต็นน่ะกูก็ไม่อยู่เต็นวูฮะเมี้ยวเวปี้ชี้ไล่ตากว่าตรุดตาอีหยังน้องมึงเลิกไล่ดิเอ้าจังกูไม่มาดิกูจอกตา ถ้าเจ้ามึงหลูจี้มีกว่าปี้ซะได้ดูอยู่ล่ะอ่ะกูกูอยู่ลูกค่ะนี่เบ้ก้าวน้อมมาเลยกว่าโหดมามากูกูบาเลวอ่ะกูบาเลวอ่ะเลยหมอกูเม้นี่ดิกูบาลุ้นติ่นเลยกูบาลุ้นอ่ะจม้าไม่ตีจม้าตีอ่ะจม้าอย่างมาตั๋วไปอ๋อป้าตัวเลย
တကယ်မှတော့လားမမအဲ့ဒါတွေအားလုံးကိုအခုမှတကယ်သိတာလားမမမမအစိုးရတည်တင်တာမင်္ဂလာပွဲတလျှောက်လုံးမှာကိုဘာမောင်တို့အကြီးခံနေခဲ့ကိုတော်သိတယ်ကွာမမမလုံးမသိရပါဘူးသိမှာပါသိမှာပါမသိဘူးဆိုတာမဖြစ်နိုင်ဘူးတခုတော့ပြောချင်တယ်မမကိုတခုတော့ပြောချင်တယ်ကိုဟာတသက်လုံးတန်ဖိုးရှိရှိနဲ့နေခဲ့တဲ့ယောက်ျားကောင်တယောက်ပါကိုတန်ဖိုးရှိရှိပေးတဲ့ပစ္စည်းကိုပဲကိုလိုချင်တယ်အထူးသဖြင့်မိမတယောက်ကကြီးကြီးယူပေးတဲ့ပစ္စည်းအဲ့ဒါပဲကိုလိုချင်တယ်အဲ့ဒီမိမအခွင့်ပြုတာကိုမလိုဘူးကိုမယူအဲ့ဒါမင်းမင်းနဲ့တော့ဒါပဲမမကျုံတော့ကိုတခုတော့ပြောပြရစီလူကြီးမိဘသဘောတူလို့ယူတယ်ဆိုမမမောင်စတွေ့တယ်ဟာကိုဆွေးဆွေးနေတယ်တကယ်ချစ်ခဲ့ပါတယ်အရာနဲ့တမို့ထားတယ်စိတ်နဲ့မျက်နှာတွေ့ဒါပေမဲ့ကွာအဲ့ဒါဒီကိုမပြောတော့ဟုတ်တာဒီပြီးပြီးသွားပြီမရှိတော့မရှိတော့အဲ့ဒါတွေအားကိုနှလုံးသားထဲမှာကပီးထိုးပြီးတော့ဒုက္ခပြီးတင်ထားလိုက်ပါပြီမမောင်ရေတင်ထားလိုက်ဒါပေမဲ့မမောင်တခုတော့နားလေစီခြင်းနဲ့မမမောင်ရဲ့အချစ်ကိုကြည်ကြည်ပြူပြူမပေးဘဲနဲ့ကိုဘတော်မှမရှိဘူးကိုဟာဒီဘဝတစ်ချောက်လုံးမှာဒီအသက်အရွယ်ဒီကိုဘာတကူမှမလုပ်ခဲ့အဲ့ဒါကြောင့်ကိုအဖအကိုလက်မခံနိုင်ဘူးကိုအဖအကိုလက်မခံနိုင်ဘူးကိုအမအကိုမယူချင်ဘူးကွာအဲ့ဒါပဲကိုတီကိုဘာလုပ်ရမလဲဆိုကိုတီကိုဟုတ်ရဲ့ဆုံးဖြတ်လိုက်ကိုဟာသူစားလုတ်တက်တယ်လူတရားဘသူမှမတင်မှတ်တဲ့အလုပ်တခုကိုလုတ်တက်တယ်ကိုတော့လူခဲကမညံ့ပါကိုဘာလုပ်ရမလဲကိုသိတယ်ကိုတစင်းချပြီဟယ်လိုအေးမင်းရွေးလားအေးမင်းငါ့ရုပ်ရှင်လာဆမ်းပါကွာအေးခုချိန်ရင်လာခဲ့တော့ဒီထားမင်းဝင်အခုမင်းတို့နှစ်ယောက်ကပေါင်းပြီးငါ့ကိုယူလို့ခါတာဘယ်လိုလဲမင်းအစိုးရပြုံးနေငါ့ကိုပြောနေတယ်ကွာတင်းမောကမင်းနဲ့ကလည်းဘယ်လိုနေလဲဆိုတော့မင်းအတိဆုံးဒါတော့ရင်းနေကြမင်းကပြောနေတာပေါ့ဆရာဘာပြောနေလဲဆရာဟာဘာပြောနေရငါနဲ့မောင်မောင်နဲ့လက်ထပ်တဲ့ကိစ္စကွာမင်းကသူတို့သားအရာမင်းတကယ်တော့သူတို့သားအရာမင်းမဖြစ်တင်မင်းကသူတို့သားဖြစ်ရမှာမင်းဖြစ်ရမှာသူတို့သားမင်းတို့နှစ်ယောက်မင်္ဂလာဝဲမတိုင်ခင်ရှက်ပန်းကြီးရံငါရှိနေအချိန်ရှိဘာလို့မင်းတို့ရောက်ရှိနေပြရှင်းပြနေတာပေါ့အခုငါဘယ်လိုလုပ်မလဲဘယ်လိုလုပ်မလဲ
အဲ့ဒါရပြီးပါပါဆရာအခုမမမောဆရာတရားဝင်ဇနီးများဖြစ်နေပါတယ်အခုချိန်မှာဆရာတို့မင်္ဂလာကြီးဖြောင်းပြီးစုတောင်းပေးနေမှာရှိပါတယ်ဟာမလို့ကွာအဲ့ဒါလည်းမလို့ဟမ်မင်းတို့နှစ်ယောက်တကယ်ချစ်နေကြတယ်မင်းတို့နှစ်ယောက်ပေါင်းအောင်ငါကိုယ်တိုင်ပေါင်းပေးပြီယူကဟာဆရာအဲ့ဒါတော့အထိပ္ပယ်မရှိပါဘူးဆရာမလို့ပါလေဆရာပြောသလိုဆရာပြောသလိုကျွန်တော်တို့နှစ်ယောက်ချင်းနေကြဆိုမှန်ပါတယ်ဒါပေမဲ့ကျွန်တော်တို့တယောက်ကိုတယောက်တစ္ဆာဖောက်ခဲ့ကြတာမှမဟုတ်ပဲအဲ့ဒါကိုငါပြောတာမင်းတို့နှစ်ယောက်တလောက်တစ္ဆာရှိနေချစ်ကြတာမဟုတ်ပေါင်းစင်နေလို့ထည့်ရမယ်ကွာငါကိုယ်တိုင်ပေါင်းမယ်မင်းယူရမယ်မဖြစ်နိုင်ပါဘူးဆရာအတိတ်ပဲမရှိပါဘူးဆရာဆရာတို့နှစ်ယောက်ကလူသိရှင်ကြတရားဝင်လက်ထပ်ထားကြတာပါမင်္ဂလာဝဲဆိုတာကြီးကြီးကျယ်ကျယ်ခန်းခန်းလက်ထပ်မှာမင်္ဂလာဝဲမဟုတ်ဘူးကွာအရင်ကြီးတာကာကန်ချင်းနှစ်ယောက်ကနားလည်မှုသဘောတူမှုအဲ့ဒါအရေးကြီးဆုံးမင်းဆရာပြောသလိုမဖြစ်နိုင်ပါဘူးဆရာအခုအချိန်မှာဆရာရဲ့ဂုံတိတ်ခါမမမောင်ရဲ့ဂုံတိတ်ခါကျွန်တော်ရဲ့ဂုံတိတ်ခါဆရာပတ်ဝန်းကျင်မမမောင်ပတ်ဝန်းကျင်ကျွန်တော်ပတ်ဝန်းကျင်အများကြီးပဲဆရာတွေ့ဆရာဟာမင်းဒီဝင်မင်းဒီလိုပြောသလားဂုံတိတ်ခါကိုပြောကြသေးဆိုငါဘက်ကဘယ်လိုပြောမလဲမင်းတို့နှစ်ယောက်အကြောင်းသိနေပတ်ဝန်းကျင်အားလုံးကငါဂုံတိတ်ခါကပ်ဘူးလို့ဟာမစရုပ်ကပလက်မျိုးကြီးပေါ့ပါမင်းဒီဝင်စင်သားဒါမှမဟုတ်ကျွန်တော်နှစ်ယောက်စောင့်စည်းထိန်းသိမ်းခဲ့ကြတာပဲဆရာပြီးတော့ဆရာကျွန်တော်ရဲ့အထက်အရာရှိပါကျွန်တော်မလုပ်သိဘူးဆရာကျွန်တော်မလုပ်ချင်ဘူးဆရာငါနားလေအဲ့ဒါကြောင့်မလို့ငါ့ရဲ့လက်အောင်ပြန်သားကိုငါအနိုင်ကျင့်သလိုဖြစ်မှာပေါ့တင်းမောပေါ်မှာလည်းငါမင်းကိုဘယ်တော့မှအနိုင်မကျင့်ဘူးအခုလူမှုကြီးအတိုင်းဝဲမှာငါအနိုင်ကျင့်လို့ဖြစ်ပါမှာတောင်းမလို့ဘူးမလို့ဘူးဆရာဒါမှကျွန်တော်ဆရာပြောတာကိုလည်းကျွန်တော်လက်မခံနိုင်ဘူးဆရာကျွန်တော်လည်းမလုပ်နိုင်ဘူးလက်မခံတော့ရရအောင်လုပ်ငန်းဝင်လို့သဘောထားပြီးမင်းဝင်လို့ငါအမိန်ပေးရလိမ့်မယ်ဆရာဒါလုပ်ငန်းဝင်ပို့ဘူးဆရာကျွန်တော်တို့၃ယောက်ရဲ့ဘဝဆရာရဲ့ဘဝမမမောင်ဘဝကျွန်တော်ဘဝမင်းယူအခုငါတို့နှစ်ယောက်ရင်ဆိုင်ပြီးစကားပြောနေကြတယ်မမမောင်ရဲ့လက်ထပ်ပွဲမင်္ဂလာကိစ္စတင်းမောပေါ်မှာလိုပဲမြင်သဘောထားရတာ My ship my order you must obey boy တော့စက်ခဲ့ပါရောမဒီလိုဖြစ်ဖြစ်ပြီးမျက်စာကြီးမောင်တို့ရဲ့အိမ်တော်ကြီးအသာရနိုင်မှာမလားခိုင်မြဲနိုင်မှာတော့မလားမောင်ပါဆက်လို့ပါမောင်အောင်ကျူးစားရမှာမောင်တိဆောက်ပြီးတဲ့အိမ်တော်တစ်ခုမပြိုကွဲအောင်မောင်တတ်နိုင်မြန်ကြားကမ်းအောင်ကျွန်တော်ရှိနေခဲ့လို့မောင်တို့နှစ်ယောက်အိမ်တော်ကြီးမตายရနိုင်ဘူးဆိုရင်ကျွန်တော်အဝေးဆုံးထွက်သွားပြေးမှာပါဒီလိုလုပ်ရတာလဲဆရာနဲ့မောင်တို့နှစ်ယောက်အိမ်တော်ကြီးตายရစီဘူးပါဟောမောင်ဘုံမှာထားရကျွန်တော်ရဲ့တန်ရောက်ခြင်းမယုံလားရေရုပ်ပါအဲ့ဆိုရင်ကျွန်တော်ဂရီတစ်ခုပေးပါလားမောင်ဘာဂရီဆရာပြန်လာလို့ရှင်မောင်ရင်းနှီးထွေးထွေးကြိုဆိုပြီးတော့ဆရာတစ်သက်လုံးစိတ်ချမ်းသာအောင်ထားပါမယ်ဆိုရင်ဂရီလေးကျွန်တော်တော့မောင်ရဲ့အကောင်းဆုံးမိတ်ဆွေတယောက်ဖြစ်တဲ့လို့ရှိနေပါဘူး။ကိုဘွားရဲ့လေတွေရဲ့ကိုဘွားရဲ့ညတွေရာတိတိစိတ်နဲ့ချစ်ဝင်လာတိတိစိတ်နဲ့ချစ်ထွက်သွား။ဒီဝင်ချင်းနဲ့ထွက်ခတ်ခြင်းတွေလို့ကိုစိတ်ဟာမပြတ်သားဘူး။ရှင်ဝတ်ချက်ကူ